ທຸກໆການຈົບ ມີໂອກາດໃຫ້ໄດ້ເລີ່ມຕົ້ນໃໝ່ສະເໝີ. ອີກບໍ່ດົນກໍຈະເຖິງສິ້ນປີ, ເຮົາມານັບຖອຍຫຼັງໃຫ້ກັບການເລີ່ມຕົ້ນກັນດີກວ່າ. ແມ້ປີເກົ່າຈະຜ່ານໄປ, ແຕ່ທຸກໆເລື່ອງລາວຈະຢູ່ໃນໃຈເຮົາຕະຫຼອດໄປ. ຄວາມຊົງຈຳດີໆ ເຮົາກໍເລືອກທີ່ຈະເກັບໄວ້. ສິ່ງຮ້າຍໆທີ່ມັນກະທົບ ມັນກໍໄດ້ຈົບໄປ. ກໍຂໍໃຫ້ຈົດຈຳມັນໄວ້ເປັນບົດຮຽນ. ວັນສິ້ນປີບໍ່ໄດ້ມີໄວ້ໃຫ້ເຮົາແຄ່ສະເຫຼີມສະຫຼອງ, ແຕ່ໃຫ້ເຮົາທົບທວນ ແລະ ໄຕ່ຕອງຊີວິດໃນອະດີດ, ຕໍ່ຈາກນີ້ ແລະ ທີ່ເຫຼືອຢູ່. ເຮົາສູ້ມາບໍ່ແມ່ນໜ້ອຍ ແລະ ເຮົາກໍເຮັດມາໄດ້ຕັ້ງຫຼາຍຢ່າງ. ທີ່ຜ່ານມາອາດຈະລົ້ມແດ່ ພາດແດ່, ແຕ່ນັ້ນຄືບົດຮຽນ. ລອດມາໄດ້ກໍສຸດຍອດແລ້ວ. ປີນີ້ມີຄົນຜ່ານເຂົ້າມາໃນຊີວິດມາກໜ້າຫຼາຍຕາ, ກໍຈະມີຄົນທີ່ຖືກໃຈ ແລະ ຂັດໃຈເຮົາແດ່, ແຕ່ທຸກຢ່າງມັນໄດ້ຈົບໄປແລ້ວ. ໃຫ້ອະໄພຄົນອື່ນ ແລະ ໂຕເຮົາ ຈະໄດ້ປົດລັອກໂຕເອງເພື່ອເລີ່ມຕົ້ນຊີວິດໃໝ່ທີ່ດີກວ່າ. ຊີວິດຄົນເຮົາກໍບໍ່ໄດ້ສົມບູນແບບໄປທຸກຄົນດອກ, ແຕ່ສິ່ງທີ່ຄືກັນຄືເຮົາທຸກຄົນຈະຕ້ອງກ້າວໄປຂ້າງໜ້າ. ຈົ່ງສ້າງກຳລັງໃຈໃຫ້ກັບໂຕເອງທຸກບາດກ້າວ ໂດຍບໍ່ຍຶດຕິດກັບຄວາມສົມບູນແບບ ແລະ ເຮົາຈະບໍ່ເອົາຄວາມສຳເລັດຂອງຜູ້ອື່ນມາເປັນບັນທັດຖານຄວາມສຸກໃນຊີວິດຂອງເຮົາ. ຣີເຊັດຄວາມຄິດ ແລະ ຄວາມຮູ້ສຶກບໍ່ດີຕ່າງໆອອກໄປ. ປີໃໝ່ ພ້ອມເປັນຄົນໃໝ່ທີ່ມີທັດສະນະຄະຕິທີ່ດີຂຶ້ນ. ສິ້ນປີ ຂໍໃຫ້ຈົບສິ້ນຄວາມຄິດທີ່ເຮົາເຄີຍຄິດບໍ່ດີຕໍ່ຜູ້ອື່ນ. ຈົ່ງຢູ່ດ້ວຍຄວາມຫວັງ, ຫວັງວ່າເຮົາຈະເປັນຄົນທີ່ດີຂຶ້ນໃນທຸກໆມື້ຂອງການໃຊ້ຊີວິດ. ສິ້ນປີນີ້ມັນສະທ້ອນອີ່ຫຍັງຫຼາຍໆຢ່າງ. ເຮົາສຸກໜ້ອຍ, ສຸກຫຼາຍ, ມັນວັດກັນທີ່ເຮົາປ່ອຍວາງໄດ້ໜ້ອຍຫຼາຍສ່ຳໃດ.